ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ، ܒܣܝܩܘܡܐ ܕ20 ܟܢܘܢ ܩܕܡܝܐ 2015، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܒܟܘ، ܡܠܟܘܬܐ ܕܣܘܝܕܢ، ܥܡ ܚܕ ܣܦܪܐ ܐܬܘܪܝܐ ܝܩܝܪܐ، ܡܚܘܪܐ ܛܒܝܒܐ ܘܡܠܦܢܐ ܝܠܝܦܐ ܪܒܝ ܥܒܕܝܫܘܥ ܡܠܟܘ. ܒܫܪܪܐ ܐܚܢܝ ܓܕܢ̈ܐ ܝܘܚ ܝܘܡܢܐ، ܬܦܩܐ ܝܘܚ ܒܗܕܟܐ ܦܪܨܘܦܐ ܝܩܝܪܐ، ܘܐܢܐ ܦܪܨܘܦܐܝܬ ܪܒܐ ܐܝܬܠܝ ܚܘܒܐ ܘܐܝܩܪܐ ܩܐ ܦܪܨܘܦܘܟܘܢ ܪܒܝ. ܒܣܝܡܐ، ܟܠܘܟ ܐܝܩܪܐ، ܒܣܝܡܐ ܪܒܐ. ܘܠܐ ܝܘܢ ܪܚܩܐ ܡܢ ܫܪܪܐ ܕܐܡܪܢ ܕܪܒܝ ܥܒܕܝܫܘܥ ܝܠܗ ܚܕ ܡܢ ܕܐܢ ܣܬܘܢ̈ܐ ܡܩܘܝ̈ܐ ܕܣܦܪܝܘܬܐ ܐܬܘܪܝܬܐ. ܘܓܘ ܕܐܗܐ ܬܦܩܬܢ ܒܬ ܡܚܙܚ ܫܪܪܐ ܒܘܬ ܕܐܢ ܣܦܪ̈ܐ ܕܝܠܗ ܪܒܝ ܥܒܕܝܫܘܥ ܦܪܝܣܐ ܠܗܝ، ܦܪܝܫܐ ܓܘ ܟܬܒ̈ܐ، ܠܐ ܥܒܪܚ ܓܘ ܥܘܡܩܐ ܕܡܠܘܐܐ ܓܘ ܡܓܠ̈ܐ ܦܪ̈ܝܫܐ، ܣܒܒ ܐܝܐ ܒܬ ܫܩܠܐ ܪܒܐ ܥܕܢܐ ܕܕܪܫܚ ܠܗ. ܪܒܝ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܐܗܐ ܕܦܢ، ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܓܢܘܟ، ܡܠܦܢܐ ܥܙܝܙܐ، ܡܝܩܪܐ ܣܡܝܪ ܚܘܫܒܐ، ܐܝܩܪܐ ܓܘܪܐ ܝܠܗ ܩܐܠܝ، ܘܚܘܒܐ ܘܐܝܩܪܐ ܝܠܗ ܩܐ ܟܠܗ ܫܡܥܢ̈ܐ ܐܕܝܐ ܘܚܙܝܢ̈ܐ ܐܕܝܐ ܘܒܕܥܬܝܕ، ܐܝܢܐ ܒܛܠܒܢ ܦܚܠܬܐ ܕܠܐ ܦܝܫܐ ܚܫܝܒܬܐ ܐܝܐ ܚܕܐ نقطة ܐܠܝ ܩܕ ܐܝܟ ܕܡܝܩܪܘܟܘܢ ܐܡܝܪܘܟܘܢ ܣܬܘܢܐ ܕܣܦܪܘܬܐ، ܣܬܘܢܐ ܪܒܐ ܝܠܗ، ܘܠܐ ܒܥܝܚ ܟܠܗ ܣܬܘܢ̈ܐ ܩܝܬܝ ܒܚܕܕܐ ܘܫܡܛܝ. ܩܒܠܢ ܕܗܘܢ ܚܕ ܥܡܘܕܐ ܙܥܘܪܐ، ܠܐ ܚܕ ܣܬܘܢܐ ܓܘܪܐ ܓܘ ܕܐܝܐ ܣܦܪܘܬܐ ܐܘܡܬܢܝܬܐ. ܪܥܝܢܘܟܘܢ ܝܠܗ، ܒܪܥܝܢܐ ܝܘܬ ܚܕ ܡܢ ܣܬܘܢ̈ܐ ܡܩܘܝ̈ܐ. ܒܣܝܡܐ. ܘܣܦܪܘܬܐ ܗܠܒܬ ܣܢܝܩܬܐ ܝܠܗ ܪܒܐ ܣܬܘܢ̈ܐ، ܚܕ ܒܢܝܢܐ ܕܝܠܗ ܣܢܝܩܐ ܣܬܘܢ̈ܐ ܘܥܡܘܕ̈ܐ ܩܕ ܗܘܐ ܡܩܘܝܐ ܘܩܕ ܟܠܐ ܩܡ ܦܘܚܐ ܘܡܚܪܘܝܬܐ ܟܡܐ ܕܗܘܝ ܓܘ ܕܥܬܝܕ. ܡܠܦܢܐ ܝܩܝܪܐ، ܡܢܕܝ ܩܕܡܝܐ ܐܝܟ ܥܝܕܐ، ܟܐ ܛܠܒܚ ܡܢ ܟܠ ܐܪܚܐ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܗ، ܡܢ ܫܪܫܝ، ܪܗܛܐ ܕܚܝܘܬܝ. ܐܦ ܐܚܢܢ ܒܛܠܒܚ ܡܢܘܟܘܢ ܕܝܗܒܬ ܠܢ ܡܫܪܚ ܒܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܝܘܟܘܢ. ܒܬ ܗܘܬ ܒܣܝܡܐ، ܐܚܢܢ ܐܝܟ ܣܗܡܐ ܪܒܐ ܕܐܬܘܪ̈ܝܐ ܕܛܘܪ̈ܢܐ، ܐܢ ܕܗܟܪ̈ܐ ܘܐܢ ܕܕܫܬܐ ܕܐܘܪܡܝ، ܡܩܕܡ 1914، 15، ܫܪܫܢ ܘܒܝܬܝܘܬܢ ܥܬܝܩܬܐ ܝܠܗ ܘܝܗܘܐ ܒܐܫܝܬܐ، ܚܕܐ ܡܬܐ ܪܘܝܚܬܐ ܓܘ ܛܝܪܐ ܚܕܬܐ، ܡܢ ܐܘܚܕܢܐ ܕܗܟܪ̈ܐ، ܬܚܘܬ ܐܡܝܪܘܬܐ ܕܓܘܠܡܝܪܟ. ܡܢ ܚܕܐ ܒܝܬܘܬܐ، ܩܪܝܐ ܒܝܬܘܬܐ ܕܒܝܬ ܩܫܐ، ܓܘ ܚܕ ܫܒܛܐ ܡܢ ܫܒܥܐ ܫܒܛ̈ܐ ܕܐܫܝܬܐ، ܒܝܬ ܐܫܝܬܐ ܝܗܘܐ ܚܕܐ ܡܬܐ ܪܒܐ ܓܘܪܬܐ، ܪܒܐ ܪܘܝܚܬܐ، ܘܪܒܐ ܡܢܝܢܐ ܕܒܢܘܢ̈ܐ ܕܐܫܝܬܐ ܪܒܐ ܝܗܘܐ ܡܘܕܒܩܐ ܡܢ ܡܕܝܢܬ̈ܐ ܙܥܘܪ̈ܐ ܘܡܢ ܡܬܘܬ̈ܐ ܕܐܝܬ ܗܘܐ ܒܗ ܐܬܘܪ̈ܝܐ ܒܗܘ ܙܒܢܐ. ܓܗ ܐܚܢܢ ܝܘܚ ܡܢ ܫܒܛܐ ܕܟܡܢܝ̈ܐ، ܫܒܛܐ ܕܟܡܢܝ̈ܐ ܦܪܝܫܐ ܝܠܗ ܡܢ ܫܒܛܐ ܕܟܡܒܢܝ̈ܐ، ܒܢܝ̈ ܟܡܒܐ، ܐܢܝ ܕܝܠܗ ܡܠܟܝܢ̈ܐ ܕܛܝܪܐ ܠܬܐ. ܐܚܢܢ ܝܘܚ ܡܢ ܫܒܛܐ ܕܟܡܢܝ̈ܐ، ܡܢ ܒܝܬܘܬܐ ܕܒܝܬ ܩܫܐ، ܡܢ ܫܒܥܐ ܫܒܛ̈ܐ ܕܐܫܝܬܐ، ܐܢܝ ܕܩܝܡ ܠܢ ܘܫܒܝܩ ܠܢ ܐܬܪܢ ܒܫܘܪܝܐ ܕܫܢܬܐ ܕ1915، ܘܡܢ ܕܙܘܐ ܘܣܝܩ ܠܗ ܒܝܘܡܬ̈ܐ ܥܣܩ̈ܐ ܘܒܛܘܠܢ̈ܐ ܥܣܩ̈ܐ ܕܟܢܘܢܝ̈ܐ، ܟܢܘܢ ܬܪܝܢܐ، ܡܛܐ ܠܗ ܠܚܕܐ ܡܕܝܢܬܐ ܕܩܘܪܕܝܐ، ܘܐܝܬ ܗܘܐ ܒܗ ܐܬܘܪ̈ܝܐ ܪܒܐ، ܐܦܢ ܐܢܝ ܦܪܝܩܐ ܝܗܘܘ ܩܡ ܚܕܟܡܐ ܫܢ̈ܐ، ܩܡ 1915، ܦܪܝܩܐ ܝܗܘܘ، ܝܥܢܝ ܩܛܝܠܐ ܝܗܘܘ، ܡܦܘܪܦܣܠܐ ܝܗܘܘ، ܩܪܐ ܠܗ ܒܫܩܠܐ، ܘܡܢ ܒܫܩܠܐ ܬܡܐ ܥܡ ܐܘܡܬܐ ܟܠܗ، ܘܒܪܫܢܘܬܐ ܕܡܠܟ̈ܐ ܘܓܘܪ̈ܢܐ ܕܗܘ ܙܒܢܐ، ܘܒܪܫܢܘܬܐ ܕܦܛܪܝܪܟܢ ܘܣܗܕܢ ܡܝܩܪܐ ܡܪܝ ܒܢܝܡܝܢ، ܢܝܚܐ ܪܘܚܐ، ܘܙܠܢ ܐܝܪܢ، ܠܕܫܬܐ ܕܐܘܪܡܝ، ܘܡܢ ܬܡܐ ܟܠܘܟܘܢ ܝܕܥܝܬܘܢ ܝܠܗ ܐܝܐ ܬܫܥܝܬܐ ܝܠܗ، ܦܝܫܠܢ ܩܠܝܥܐ ܘܫܝܫܐ ܘܚܘܙܓܕܐ ܘܡܚܝܐ ܘܩܛܝܠܐ ܘܕܪܒܢܐ ܘܡܛܐ ܠܢ ܡܫܪܝܬܐ ܕܒܥܩܘܒܐ، ܒܟܘܒܐ، ܘܡܢ ܒܟܘܒܐ ܚܕܐ ܓܗܐ ܚܪܬܐ ܒܕܐ ܥܕܢܐ ܟܠܝܬܐ، ܒܫܢܬܐ ܕ20، 21، ܝܪܚܐ ܕܚܙܝܪܢ، ܫܘܢܐ ܠܗ ܐܒܗ̈ܬܢ ܠܚܕܐ ܡܫܪܝܬܐ ܐܚܪܬܐ ܠܡܕܢܚܐ، ܠܓܪܒܝܐ ܡܕܢܚܐ ܕܡܘܨܠ، ܒܐܘܪܚܐ ܕܥܩܪܐ، ܦܝܫܐ ܩܪܝܬܐ ܡܫܪܝܬܐ ܕܡܢܕܢ. ܘܚܪܬܐ ܐܝܐ تاريخ ܝܠܗ ܩܐ ܫܢܬܐ ܕ22، ܐܒܗ̈ܝ ܓܗܐ ܐܚܪܬܐ ܣܝܩ ܠܗ ܠܐܫܝܬܐ، ܘܩܐ ܬܪܬܝ ܫܢ̈ܐ، ܫܢܬܐ ܕ24 ܦܝܫ ܠܗ ܛܪܝܕܐ ܡܢܕܪܫ ܕܝܪܗ ܗܪ ܠܐܬܪܐ ܕܒܝܬ ܢܗܪܝܢ، ܠܝܬ ܗܘܐ ܬܚܘܡܐ، ܐܝܢܐ ܕܐܡܪܚ ܒܬܚܘܡܐ ܕܐܕܝܐ، ܦܠܝܛ ܠܗ ܡܢ ܬܚܘܡܐ ܕܐܕܝܐ، ܦܠܝܛ ܠܗ ܡܢ ܬܘܪܟܝܐ، ܦܠܝܛ ܠܗ ܡܢ ܗܟܪܝ، ܐܝ ܦܝܫܐ ܝܠܗ ܓܘ ܬܘܪܟܝܐ، ܡܢ ܒܬܪ ܡܬܬܐ ܕܬܚܘܡܐ، ܕܝܪܗ ܠܥܝܪܩ، ܚܕܐ ܓܗܐ ܐܚܪܬܐ ܥܝܪܩ، ܡܢ ܒܬܪ ܡܬܬܐ ܕܬܚܘܡܐ ܕܫܢܬܐ ܕ26، ܘܒܬ ܩܨܬ ܕܡܘܨܠ ܐܢ ܡܢܕܝܢ̈ܐ ܝܕܝܥܐ ܝܠܗ. ܬܡܐ ܫܢܬܐ ܕ24 ܒܝܪܚܐ ܕܛܒܚ ܐܝܠܘܠ، ܒܪܐ ܠܗ ܒܒܝ ܡܠܟܘ ܓܝܘܪܓܝܣ ܕܒܝܬ ܡܠܟܘ، ܡܢ ܒܬܘܬܐ ܕܒܝܬ ܩܫܐ، ܐܝܟ ܕܐܡܝܪܝ ܠܘܟܘܢ، ܝܥܢܝ ܒܒܝ ܝܠܐ ܙܥܘܪܐ، ܒܠܟܐ ܕܐܝܬ ܗܘܐ ܠܗ ܝܪ̈ܚܐ، ܬܪܝ ܬܠܬܐ ܙܘܕܐ ܒܨܘܪܐ، ܥܪܩ ܠܗܘܢ ܥܒܝܪ ܠܗܘܢ ܥܝܪܩ. ܣܒܝ ܓܝܘܪܓܝܣ ܒܝܬ ܡܠܟܘ، ܦܝܫ ܠܗ ܥܢܝܕܐ ܘܡܛܘܡܪܐ ܓܘ ܡܬܐ ܕܒܝܬ ܚܬܡܐ ܩܘܪܒܐ ܠܕܗܘܟ. ܘܒܒܝ ܐܠܗܐ ܡܢܝܚ ܡܝܬܢܘܟܘܢ، ܡܢܝܚ ܠܗ، ܦܝܫ ܠܗ ܡܛܘܡܪܐ ܓܘ ܒܓܕܕ. ܘܐܢܐ ܠܐ ܝܕܥܢ ܐܝܟܐ ܬܘܝܐ ܕܘܟܬܝ، ܘܗܕܟܐ ܝܠܗ ܓܢܣܐ ܕܐܬܘܪ̈ܝܐ ܓܘ ܡܕܢܚܐ. ܡܠܟܘ ܩܕܡܝܐ ܓܘ ܐܫܝܬܐ، ܓܝܘܪܓܝܣ ܓܘ ܕܗܘܟ ܓܘ ܒܝܬ ܚܬܡܐ، ܡܠܟܘ ܕܬܪܝ ܓܘ ܒܓܕܕ، ܘܥܒܕܝܫܘܥ ܡܪܝܐ ܐܠܗܐ ܝܕܥ ܐܝܟܐ ܬܘܐ. ܚܝܠܐ ܕܐܠܗܐ ܚܝ̈ܐ ܝܪܝܟܐ ܓܘ ܚܘܠܡܢܐ ܘܡܢܬܝܬܐ. ܒܣܝܡܐ. ܒܣܝܡܐ. ܦܩܕ. ܐܢܐ ܒܪܐ ܠܝ ܒܫܢܬܐ ܕ48، ܫܡܐ ܕܝܡܝ ܓܙܠܐ ܡܘܫܐ ܕܒܝܬ ܩܫܐ، ܘܐܝܟ ܕܐܡܝܪܝ ܠܘܟܘܢ ܒܒܝ ܡܠܟܘ، ܓܝܘܪܓܝܣ ܡܠܟܘ، ܬܪܘܝ ܕܒܝܬ ܩܫܐ، ܬܪܘܝ ܕܐܫܝܬܐ. ܐܚܢܢ ܝܘܚ ܬܠܬܐ ܐܚܘܢܘ̈ܬܐ، ܘܐܝܬ ܗܘܐ ܠܢ ܚܕܐ ܚܬܐ ܙܥܘܪܬܐ ܕܬܠܬܢ، ܘܒܒܢ ܐܝܟ ܐܒܗ̈ܐ ܕܪܒܐ ܐܢܫ̈ܐ ܒܗܘ ܙܒܢܐ ܕ20 ܘ30 ܘ40 ܘܗܠ 50 ܘܗܠ 60 ܘܗܠ 70، ܘܚܕܟܡܐ ܡܢ ܐܬܘܪ̈ܝܐ ܗܠ ܐܕܝܐ، ܚܝܝܐ ܐܟܪ̈ܐ ܘܡܫܢܝܢ̈ܐ ܡܢ ܕܘܟܬܐ ܠܕܘܟܬܐ ܘܡܪܘܬܐ ܕܥܪ̈ܒܐ، ܒܥܝܐ ܕܐܪܥܢ ܘܡܘܠܟܢ̈ܢ ܫܪܝܪ̈ܐ، ܡܘܠܟܢ̈ܐ ܕܝܠܢܝ̈ܐ، ܠܐ ܐܪܥܢ ܐܝܟ ܐܬܪܐ. ܐܪܥܢ ܐܝܟ ܐܬܪܐ ܗܪ ܐܝܢ ܝܠܗ، ܐܬܘܪ ܝܠܗ، ܒܝܬ ܢܗܪܝܢ ܝܠܗ، ܥܝܪܩ ܝܠܗ، ܓܪܒܝܐ ܕܥܝܪܩ ܝܠܗ. ܐܝܢܐ ܕܝܠܢܝܘܬܐ ܕܝܢ ܐܝܟ ܐܫܝܬܐ ܘܛܝܪܐ ܦܝܫܠܗ ܬܚܘܬ ܚܕ ܫܘܠܛܢܐ ܐܚܪܢܐ، ܡܗܕܟ ܗܘܐ ܠܢ ܒܚܝܝܐ، ܒܩܢܬܐ ܕܥܪ̈ܒܐ ܘܡܫܢܘܝܐ ܡܢ ܕܘܟܬܐ ܠܕܘܟܬܐ. ܐܢܐ ܒܪܐ ܠܝ ܫܢܬܐ ܕ48 ܒܝܪܚܐ ܕܚܙܝܪܢ، 1948 ܒܝܪܚܐ ܕܚܙܝܪܢ، ܥܠ ܪܫܐ ܕܚܕ ܛܘܪܐ، ܦܐܫ ܩܪܝܐ ܛܘܪܐ ܕܐܡܝܕܝܐ، ܐܝܟܐ ܕܐܝܬ ܗܘܐ ܡܫܪܝܬܐ ܕܐܢܓܠܣܢܝ̈ܐ ܘܦܠܚ̈ܐ، ܝܥܢܝ ܦܠܫ̈ܐ، جنود ܕܠܘܝ ܐܣܩܝ ܗܘܘ ܒܩܝܛܐ ܬܡܐ ܠܡܩܛܝܐ، ܝܥܢܝ المصيف، ܘܒܬܪ ܡܢܝ ܐܬܐ ܠܗ ܬܪܝ ܐܚܘܢܘ̈ܬܝ ܘܚܪܬܐ ܐܬܐ ܠܗ ܚܬܢ، ܘܒܒܢ ܚܕ ܐܢܫܐ ܦܫܝܛܐ، ܘܡܪܘܬܐ ܕܥܪ̈ܒܐ ܘܐܣܩܢ̈ܐ ܘܨܠܝܢ̈ܐ، ܘܚܕܟܡܐ ܩܒܘܚܝܬ̈ܐ ܙܘܠ̈ܐ، ܐܝܟ ܟܠܗ ܛܝܪ̈ܝܐ، ܐܝܟ ܣܗܡܐ ܪܒܐ ܕܐܬܘܪ̈ܝܐ ܡܫܢܝܢ̈ܐ ܡܢ ܕܘܟܬܐ ܠܕܘܟܬܐ، ܘܩܘܪ̈ܕܝܐ ܢܦܝܠܐ ܒܬܪܢ، ܒܨܝܕ ܠܢ، ܚܕ ܓܗܐ ܩܘܪ̈ܕܝܐ ܩܛܠ ܗܘܐ ܓܒܪܐ ܐܬܘܪܝܐ، ܓܒܪܐ ܛܝܪܝܐ ܩܛܠ ܗܘܐ ܠܗ ܒܘܬ ܚܛܪ ܙܘܓܐ ܕܓܪ̈ܘܐ، ܚܕ ܓܗܐ ܩܛܠ ܗܘܐ ܠܗ ܒܘܬ ܚܛܪ ܡܬܘ ܟܡܝܢܐ ܠܗ، ܗܘ ܠܐ ܡܨܐ ܗܘܐ ܐܬܐ ܗܘܐ ܩܛܠ ܗܘܐ ܠܗ. ܓܠܝܐܝܬ، ܒܥܝܬ ܚܕ ܐܬܘܪܝܐ ܕܠܐ ܚܩܪܐ ܝܗܘܐ ܒ10 ܘܒ20 ܘܚܕ ܓܗܐ ܒ100 ܩܘܪ̈ܕܝܐ، ܐܝܢܐ ܓܘ ܟܡܝܢܘܬܐ ܘܒܬܪ ܕܦܠܛ ܠܗ ܬܘܦ ܘܛܫܝܐ ܡܢ ܪܚܩܐ ܘܒܡܚܝܐ ܟܐܦܬܐ، ܟܡܐ ܕܐܢܫܐ ܡܪܐ ܠܒܐ ܘܓܢܒܪܐ ܝܠܗ ܢܦܠ. ܪܒܐ ܐܬܘܪ̈ܝܐ، ܪܒܐ ܡܢ ܫܒܛܐ ܛܝܪܝܐ ܕܐܣܩܝ ܗܘܘ ܨܠܘܐ ܒܐܝܟܢܝܘܬܐ ܒܝܠ ܪܫܐ ܕܐܡܝܕܝܐ ܘܒܪܘܪ ܘܕܗܘܟ ܘܥܩܪܐ ܘܙܟܘ ܘܐܬܐ ܠܗ ܠܩܛܠܐ ܒܝܢ ܫܢ̈ܐ. ܓܘ ܕܐܝܐ ܗܕܝܘܛܘܬܐ ܠܐ ܝܕܥܢ ܕܐܟܝ ܒܫܢܬܐ ܕ58، ܚܕܟܡܐ ܦܪ̈ܨܘܦܐ ܠܐ ܝܘܢ ܒܬܟܪܐ ܐܢ ܝܠܗ ܐܠܗܐ ܝܗܒܠ ܠܗ ܐܢ ܝܠܗ ܦܝܫܐ ܘܐܠܗܐ ܡܢܝܚ ܠܗ ܐܢ ܝܠܗ ܙܝܠܐ. ܨܘܬ ܠܗ ܡܢ ܒܒܝ ܐܡܝܪܗ، ܒܒܝ ܥܝܢ̈ܐ ܡܝܠܢ̈ܐ ܝܗܘܐ، ܚܕ ܓܒܪܐ ܠܚܘܡܐ ܪܡܐ ܝܗܘܐ، ܫܡܗ ܡܠܟܘ ܝܗܘܐ، ܐܝܢܐ ܩܪܐ ܗܘܐ ܠܗ ܫܝܢܘ، ܫܝܢܘ ܕܝܗܘܐ ܥܝܢ̈ܐ ܡܝܠܢ̈ܐ، ܥܝܢ̈ܐ ܙܪܩܐ، ܘܓܘܢܩܐ ܘܦܬܐ ܚܘܪܬܐ. ܐܡܝܪܗ ܫܝܢܘ، ܐܘ ܒܪܘܢܘܟ ܩܡܘ ܠܐ ܕܡܫܕܘܪ ܠܗ ܠܡܕܪܫܬܐ؟ ܐܡܝܪܗ ܐܢܐ ܡܕܪܫܬܐ ܠܐ ܝܕܥܢ ܡܘܕܝ ܝܠܗ، ܡܕܪܫܬܐ ܩܡܘܕܝ ܝܠܗ، ܒܠܘܢܝ ܨܦܝܝ ܝܠܗ ܡܩܘܪܢܗ، ܗܘܐ ܠܗ ܡܪܩܘܡܬܐ، ܚܕ ܫܢܬܐ ܬܪܝ ܫܢ̈ܐ ܐܚܪ̈ܢܐ ܡܓܘܪܢܗ، ܘܩܕ ܡܗܝܪܝ ܒܩܢܬܐ ܕܥܪ̈ܒܐ ܐܢܐ ܚܘܕܢܝܢ، ܝܥܢܝ ܠܚܘܕܝܢ، ܝܘܩܪܐ ܝܠܗ ܠܝ. ܠܐ ܝܕܥܢ ܕܐܟܝ ܚܕ ܓܗܐ ܘܬܪܝ ܘܬܠܬܐ ܦܝܫܠܗ ܐܝܐ ܨܘܬܐ، ܐܘܐ ܚܒܪܐ، ܐܘܐ ܪܥܝܢܐ ܡܚܝܐ ܓܘ ܦܬܗ ܘܡܛܐ ܠܗ ܠܪܥܝܢܗ، ܗܠ ܕܚܕ ܓܗܐ ܐܡܝܪܐ ܠܗ، ܘܐܝܟ ܕܝܢ ܡܢ ܩܘܕܪܐ ܐܬܐ ܠܗ، ܡܢ ܐܠܗܐ ܐܬܐ ܠܗ، ܐܝܟ ܚܫܒܬܝ، ܒܥܝ ܕܐܘܢܓܠܝܘܢ ܩܕܝܫܐ ܐܡܪ، ܐܦ ܟܘܟܟܬܐ ܠܐ ܝܢܐ ܦܫܝܛܐ ܐܠܐ ܡܢ ܨܒܝܢܐ ܕܒܪܘܝܐ، ܒܣ ܐܦ ܥܒܪܬ ܡܢ ܡܕܪܣܐ، ܐܢܐ ܘܐܚܘܢܘ̈ܬܝ ܒܗܘ ܙܒܢܐ ܝܗܘܐ ܨܒܝܢܐ ܕܒܪܘܝܐ، ܕܟܪܢ ܐܝܟ ܐܕܝܐ ܕܟܬܝܒܐ ܡܚܕܕܐ ܐܢܐ ܘܡܝܩܪܘܬܘܟ ܡܠܦܢܐ ܣܡܝܪ ܚܘܫܒܐ، ܕܟܪܢ ܒܒܝ ܐܡܝܪܗ ܩܐ ܕܗܘ ܐܢܫܐ، ܟܬܝܒܐ ܠܝ ܒܡܫܘܚܬܐ ܬܚܘܬ ܫܡܐ ܒܝܢ 16 ܠ20، ܓܘ ܚܕ ܟܘܢܫ ܡܘܫܚܬܐ، ܫܡܗ ܒܝܢ 16 ܠ20، ܒܙܒܢܐ ܕܚܘܒܐ ܠܝܬ ܥܕܢܐ. ܡܫܘܚܬܐ ܩܕܡܝܬܐ، ܐܝ ܫܩܝܠ ܠܗ ܫܡܐ ܕܐܗܐ ܟܘܢܫܐ ܕܡܘܫܚܬܐ، ܓܘ ܡܩܪܬ ܠܗ ܟܠܗ ܒܝܬܐ؟ ܚܕ ܦܣܘܩܐ ܙܘܠܐ، ܫܘܪܝܐ ܕܝ ܡܫܘܚܬܐ، ܒܣ ܫܒܪܘܬܐ ܘܣܘܪܘܬܐ، ܡܪܐ ܫܪܝܛܐ ܡܢ ܟܪܣܐ. ܝܥܢܝ ܦܠܝܛ ܠܗ ܡܢ ܟܪܣܐ ܕܝܡܗ. 16 ܫܢ̈ܐ ܠܐ ܝܗܘܐ ܒܨܘܪܐ. ܐܝܐ ܡܫܘܚܬܐ ܡܫܪܘܝܐ ܝܠܗ ܣܦܪ ܚܝܘܬܝ ܓܘ ܕܝ ܡܫܘܚܬܐ ܒܬܪ 16 ܫܢ̈ܐ ܠܝܘܡܐ ܕܡܘܠܕܝ ܕܫܪܝܛܐ ܡܢ ܟܪܣܐ. ܫܪܝܛܐ ܡܢ ܟܪܣܐ 16 ܫܢ̈ܐ ܠܐ ܝܗܘܐ ܒܨܘܪܐ. ܦܠܝܛܐ ܡܢ ܚܫܟܐ ܕܒܝܬ ܣܝܪܐ ܕܝܡܐ ܫܒܪܐ ܥܡ ܓܘܪ̈ܐ. ܐܚܢܢ ܒܗܘ ܙܒܢܐ ܡܢ ܐܝܟܢܘܬܐ ܠܝܬ ܗܘܐ ܠܢ ܫܒܪܘܬܐ. ܝܠܐ ܙܘܠܐ ܦܝܫܐ ܝܠܗ 5 ܫܢ̈ܐ، 6 ܫܢ̈ܐ، ܐܘܢ ܒܐܙܠܐ ܝܠܗ ܩܡ ܥܪ̈ܒܐ، ܒܐܙܠܐ ܝܠܗ ܩܡ ܦܪ̈ܐ، ܒܚܝܐ ܝܠܗ ܚܝ̈ܐ ܕܙܪܘܬܐ، ܒܚܝܐ ܝܠܗ ܚܝ̈ܐ ܕܐܟܠܘܬܐ، ܠܝܬ ܗܘܐ ܫܒܪܘܬܐ. ܚܙܐ ܠܗ ܫܒܪܐ، ܝܥܢܝ ܐܢܐ ܫܒܪܐ ܒܫܢ̈ܐ، ܚܙܐ ܠܗ ܫܒܪܐ ܘܒܥܐ ܠܗ ܓܒܪܐ ܕܫܡܗ ܘܫܘܗܪܗ، ܒܥܐ ܠܗ ܡܢܕܝ ܘܐܢܝ ܒܓܢܗ، ܒܥܐ ܠܗ ܡܢܕܝ ܘܐܢܝ ܠܐ ܡܢܕܝ، ܦܫܝܛܐ ܐܝܟ ܫܒܪ̈ܐ. ܦܫܝܛܐ ܟܠܗ ܐܝܟ ܫܒܪ̈ܐ، ܐܝܢܐ ܗܘ ܒܠܘܢܐ ܙܘܠܐ ܕܗܘܐ ܠܗ، ܠܐ ܗܪ ܒܒܝ، ܟܠܗ ܗܕܟ ܗܘܐ، ܒܥܐ ܠܗ ܕܗܘܐ ܙܪܝܙܐ، ܕܗܘܐ ܡܨܝܢܐ، ܕܗܘܐ ܦܠܫܐ، ܕܠܐ ܙܕܥ ܡܢ ܩܘܪܕܝܐ، ܕܗܘܐ ܟܫܝܪܐ، ܕܗܘܐ ܡܪ ܠܒܐ ܘܫܪܟܐ. ܐܝܢܐ ܐܢܝ ܐܝܟ ܫܒܪ̈ܐ ܦܫܝܛܐ ܒܡܦܪܡܬܝܐ، ܒܝܘܠܦܢܝܐ، ܒܩܪܝܢܝܐ، ܒܐܝܟܢܝܘܬܐ. ܐܝܟ ܫܡܫܐ ܙܗܝܬܐ، ܐܟܐ ܝܠܗ ܗܘ ܢܘܩܙܐ ܕܒܥܝܢ ܐܡܪܢ ܗܘܐ ܠܗ ܘܐܡܝܪܝ ܠܘܟܘܢ، ܐܝܟ ܫܡܫܐ ܙܗܝܬܐ، ܨܠܐ ܠܗ ܬܪܥܝܬܐ ܒܚܝܠܐ ܕܩܘܕܪ̈ܐ ܥܠ ܝܣܪܐ ܕܒܒܝ، ܓܘ ܬܪܬܝ ܩܫܬܬ̈ܐ، ܡܘ ܐܡܝܪܗ ܒܒܝ، ܥܠ ܝܣܪܐ ܕܒܒܝ، ܐܦ ܐܗܐ ܐܙܠ ܠܡܕܪܫܬܐ ܘܩܪܐ. ܐܗܐ ܦܬܓܡܐ ܕܒܒܝ ܝܠܗ ܕܩܡ 50، 60 ܫܢ̈ܐ ܠܐ ܝܕܥܢ ܐܝܡܢ ܙܝܠܗ ܠܡܕܪܫܬܐ. ܒܕܗܘ ܝܘܡܐ، ܒܕܗܘ ܪܦܦܐ، ܒܕܗܘ دقيقة، ܒܕܗܘ ܙܒܢܐ، ܒܗܝ ܕܘܟܬܐ، ܡܘ ܒܠܐ ܠܗ، ܦܪܩ ܠܗ ܒܘܪܘܬܐ ܘܐܘܪܚܐ ܕܪܥܝܘܬܐ ܕܓܕܝܐ ܥܡ ܦܪ̈ܐ، ܫܩܝܠ ܠܗ ܛܘܒܫܪܐ، طباشير، ܫܩܝܠ ܠܗ ܛܘܒܫܪܐ، ܡܫܘܪܐ ܠܗ ܒܫܪܐ، ܪܚܩܐ ܡܢ ܩܢܪ̈ܐ، ܪܚܩܐ ܡܢ ܫܪܫܐ، ܐܝܟ ܛܝܪܝܐ، ܐܝܟ ܐܟܠܐ، ܐܝܟ ܩܢܝܢܐ ܕܥܪ̈ܒܐ، ܐܝܟ ܚܝܢܐ ܡܫܢܝܢܐ ܒܝܠ ܕܘܟܬܐ ܠܕܘܟܬܐ. ܐܝܐ ܫܒܪܘܬܝ، ܐܝܘܐ ܝܠܗ ܒܫܢܬܐ ܕ58، ܥܒܝܪ ܠܝ ܠܡܕܪܫܬܐ ܓܘ ܕܗܘܟ، ܚܕ ܢܘܩܙܐ ܐܦܢ ܠܐ ܒܥܝܚ ܡܪܝܚ ܡܠܘܐܐ ܕܫܒܪܘܬܐ، ܚܕ ܢܘܩܙܐ ܐܚܪܢܐ ܗܘܐ ܠܗ ܠܝ، ܟܕ ܒܒܝ ܗܘܐ ܠܗ ܥܡܝ ܟܣ ܡܕܒܪܢܐ ܕܡܕܪܫܬܐ، ܩܕ ܡܣܓܠܝ ܠܝ، ܟܬܒܝ ܠܝ ܓܘ ܡܕܪܫܬܐ ܡܫܪܢ ܒܩܪܝܐ، ܡܕܒܪܢܐ ܒܠܫܢܐ ܩܘܪܕܝܐ ܒܘܩܪܗ ܒܒܒܝ ܐܡܝܪܗ ܡܘܕܝ ܡܘܬܝ ܠܗ ܗܘܐ ܠܐܟܐ، ܐܡܝܪܗ ܒܥܝܢ ܡܣܓܠܝܬ ܠܗ، ܟܬܒܝܬ ܠܗ ܓܘ ܡܕܪܫܬܐ ܕܩܪܐ. ܒܠܫܢܐ ܩܘܪܕܝܐ ܐܡܝܪܗ ܡܡܘ، ܐܘܐ ܩܡܘܕܝ ܫܒܝܩ ܠܗ ܗܠ ܐܕܝܐ؟ ܩܡܘܕܝ ܫܒܝܩ ܠܗ ܗܠ ܐܕܝܐ ܕܠܐ ܩܪܝܢܐ؟ ܐܡܝܪܗ ܐܘܐ ܢܝ ܡܕܪܣܐ، ܐܘܐ ܙܠܡܐ ܗܪ ܒܘ ܓܢܟܐ ܟܐ ܒܝܢܐ. ܦܘܫܩܐ ܐܡܝܪܗ ܐܘܐ ܠܐ ܝܠܗ ܕܡܕܪܫܬܐ. ܓܗܐ ܐܚܢܢ ܩܘܡܬܢ ܝܪܝܟܬܐ ܘܐܢܐ ܓܗܐ ܥܘܡܪܝ ܝܗܘܐ 9 ܫܢ̈ܐ، ܘܩܘܡܬܐ ܝܪܝܟܬܐ، ܝܥܢܝ ܓܒܪܐ ܝܘܢ ܒܫܪܪܐ. ܐܡܝܪܗ ܐܘܐ ܠܐ ܝܠܗ ܕܡܕܪܫܬܐ، ܐܘܐ ܚܘܫ ܢܒܠ ܠܗ، ܡܓܘܪܐ ܕܒܚܬܐ ܘܡܣܝܡ ܒܠܐ ܠܫܘܠܢ̈ܐ ܕܚܝܘܬܐ ܕܝܗ. ܘܗܪ ܗܕܟ ܗܘܐ ܐܝܟ ܕܒܒܝ ܩܡ ܥܕܢܐ ܒܐܡܪܐ ܝܗܘܐ ܡܓܘܪܢ ܠܗ ܩܕ ܗܘܐ ܪܥܝܐ ܕܥܪ̈ܒܐ. ܟܠ ܕܘܟܬܐ ܗܘܝܐ، ܐܦ ܗܘ ܐܢܫܐ، ܗܘ ܦܪܨܘܦܐ، ܗܘ ܡܕܒܪܢܐ، ܗܘ ܩܘܪܕܝܐ، ܐܝܟ ܕܨܠܐ ܠܗ ܩܘܕܪܐ ܫܡܫܐ ܙܗܝܬܐ ܠܨܒܝܢܐ ܕܒܒܝ ܘܐܡܝܪܗ ܐܘܐ ܫܘܬ ܐܙܠ ܩܪܐ. ܐܦ ܗܘ ܩܘܪܕܝܐ ܚܫܒܢ ܗܪ ܒܘ ܫܘܝܐ ܘܒܘܫ ܥܠܝܐ ܐܝܬ ܗܘܐ ܠܗ ܓܪܐ ܓܘ ܡܛܪܣܬܐ ܕܚܕ ܥܘܕܝܫܘ، ܡܢ ܠܐ ܥܘܕܝܫܘ، ܛܪܥܝܘܬܐ ܘܐܟܠܘܬܐ ܘܗܕܝܘܬܘܬܐ. ܒܣܡܐ ܓܢܘܟܘܢ، ܒܣܝܡܐ. ܗܘܝܬ ܒܣܝܡܐ. ܘܡܢ ܗܕܟ، ܡܫܩܠܬ ܡܕܪܫܝܬܘܟܘܢ ܕܐܟܝ ܝܠܗ ܗܘܝܬܐ ܘܗܠ ܕܪܓܐ ܐܟܕܝܡܝܐ؟ ܐܚܪܢܐ ܬܡܐ ܐܚܢܢ ܐܝܟ ܪܒܐ ܐܬܘܪ̈ܝܐ ܕܗܘ ܙܒܢܐ ܕܠܐ ܚܩܠܐ، ܓܘ ܕܗܘܟ ܘܕܘܟܢ̈ܐ ܐܚܪ̈ܢܐ، ܐܡܝܪܝܐ، ܙܟܘ، ܐܢ ܕܘܟܢ̈ܐ ܕܐܝܬ ܗܘܐ ܒܗܘ ܡܕܪܫܝܬܐ، ܥܩܪܐ، ܥܝܣܦܢܐ، ܡܘܨܠ ܒܓܢܗ، ܚܕܪ̈ܘܢܐ ܐܬܘܪ̈ܝܐ ܙܠܝܙܐ ܝܗܘܐ، ܛܢܢܐ ܝܗܘܐ ܩܐ ܩܪܝܢܐ، ܘܡܢܝܢܢ ܪܒܐ ܝܗܘܐ ܬܡܐ، ܘܐܚܢܢ ܗܘܐ ܠܢ ܐܢܐ ܘܬܪܘܝ ܐܚܘܢܘ̈ܬܝ، ܚܬܝ ܙܥܘܪܬܐ ܠܐ ܗܘܐ ܥܒܝܪܬܐ ܠܡܕܪܫܬܐ، ܗܘܐ ܠܢ ܪܒܐ ܛܢܢܐ، ܪܒܐ ܙܠܝܙܐ، ܪܒܐ ܟܫܝܪܐ، ܫܢܬܐ ܬܐ ܫܢܬܐ، ܡܘܚܒܢ ܝܘܠܦܢܐ، ܡܘܚܒܢ ܠܫܢܐ، ܡܘܚܒ ܠܢ ܣܦܪܘܬܐ، ܘܣܩ ܠܢ ܘܡܘܬܐ ܠܢ ܕܪ̈ܓܐ ܥܠܝ̈ܐ، ܦܪܩ ܠܢ ܡܕܪܫܬܐ ܫܪܘܝܬܐ ܘܬܪܝܢܝܬܐ، ܘܗܘܐ ܠܢ ܒܝܬ ܨܘܒܐ، ܫܢܬܐ ܕ69، ܐܢܐ ܨܠܐ ܠܝ ܒܝܬ ܨܘܒܐ ܕܡܚܪܘܬܐ، ܒܝܬ ܨܘܒܐ ܕܒܓܕܕ، ܡܢܬܐ ܕܡܚܪܘܬܐ، هندسة مدنية. ܒܢܝܢܐ، ܒܢܝܢܐ، ܠܐ. ܡܕܝܢܝܬܐ. ܡܕܝܢܝܬܐ، هندسة مدنية، civil engineering، ܐܝܬ ܠܗ، ܝܥܢܝ، ܬܘܪܓܡܐ ܕܝܗ ܗܘܐ هندسة ܡܕܝܢܝܬܐ. ܠܐ ܓܝܣܢܝܬܐ ܘܠܐ ܕܡܝܟܢܝܟܐ ܘܠܐ ܕܙܪܘܥܬܐ. ܘܐܚܘܢܝ ܒܙܘܠܐ، دكتور ܚܘܫܒܐ، ܗܘ ܚܫܒܐ ܠܗ ܠܟܠܢܝܬܐ ܕܐܣܝܘܬܐ، ܘܐܚܘܢܝ ܕܬܠܬܐ ܐܘܙܘܠܐ، ܗܘ ܚܫܒܐ ܠܗ ܠܟܠܢܝܬܐ ܕܝܘܠܦܢܐ، علوم، ܡܢܬܐ ܕفيزيقي، فيزياء، ܘܚܪܬܐ ܚܬܢ ܐܦ ܐܝܢ ܥܒܝܪ ܗܘܐ ܠܗ ܠܡܕܪܫܬܐ، ܘܐܦ ܐܝܢ ܐܠܗܐ ܡܢܝܚ ܠܗ، ܩܡ ܚܕ ܫܢ̈ܐ ܙܝܠ ܠܗ، ܐܦ ܐܝܢ ܝܗܘܐ ܪܒܐ ܛܢܢܬܐ ܘܟܫܝܪܬܐ، ܘܦܪܩ ܗܘܐ ܠܗ ܐܦ ܐܝܢ ܟܠܢܝܬܐ ܕܡܚܪܘܬܐ ܗܪ ܓܘ ܒܓܕܕ، ܘܡܢ ܬܡܐ ܗܘܐ ܠܢ ܓܘ ܚܝܘܬܐ، ܓܘ ܦܘܠܚܢܐ، ܘܗܘܐ ܠܢ ܒܢܘܢ̈ܐ ܘܚܫ ܠܢ ܒܬܪ ܦܘܠܚܢܐ ܩܕ ܩܛܠܚ ܡܣܟܢܘܬܐ ܕܝܘܚ ܗܘܐ ܚܝܐ ܓܘܗ، ܘܐܦ ܗܘ ܚܕ ܢܘܩܙܐ ܒܐܡܪܢ ܠܗ ܒܟܠ ܫܘܗܪܐ، ܒܥܕܢܐ ܕܝܘܚ ܗܘܐ ܐܚܢܢ ܐܪܒܥܐ ܒܩܪܝܐ ܒܝܬ ܨܘܒܐ، ܐܪܒܥܐ ܒܩܪܝܐ ܒܝܬ ܨܘܒܐ، ܡܚܪܘܬܐ ܬܪܝ، ܘفيزيقي، ܟܠܢܝܬܐ ܕܝܘܠܦܢܐ، ܘܐܣܝܘܬܐ، ܒܥܕܢܐ ܒܒܝ ܝܗܘܐ ܚܕ ܦܠܚܐ، عامل، ܟܐ ܫܩܠ ܗܘܐ ܚܕܐ ܐܦܣܘܢܬܐ ܪܒܐ ܒܨܘܪܬܐ، ܚܝܘܬܢ ܠܐ ܗܘܐ ܥܣܩܐ، ܒܥܝ ܕܐܚܢܢ ܚܕܝܐ ܝܘܚ ܗܘܐ ܒܗܘ ܡܢܕܝ ܕܝܘܚ ܗܘܐ ܥܒܕܐ ܠܗ. ܐܝܢܐ ܥܣܩܐ ܗܘܐ ܪܒܐ ܪܒܐ، ܐܝܟ ܕܐܪܒܥܐ ܚܡܫܐ ܐܫܬܐ ܐܢܫ̈ܐ ܡܚܝܬ ܠܗ ܓܘ ܒܝܬ ܨܘܒܐ، ܣܢܝܩܐ ܠܟܬܒ̈ܐ، ܣܢܝܩܐ ܠܠܒܝܫܬܐ، ܣܢܝܩܐ ܠܡܨܪܦܐ ܝܘܡܝܐ، ܘܣܢܝܩܐ ܠܟܠ ܕܝܠܢܝܘܬܐ ܕܚܝܘܬܐ، ܐܦܢ ܠܐ ܒܫܘܝܐ ܕܚܘܠܢܐ، ܐܝܢܐ ܒܚܕ ܫܘܝܐ ܩܒܝܠܐ. ܪܒܐ ܥܣܩܘܬܐ ܗܘܐ، ܐܝܢܐ ܒܫܪܝܪܐܝܬ ܠܐ ܚܩܠܐ ܠܐ ܪܫܚ ܗܘܐ، ܒܥܝ ܕܐܝܬ ܗܘܐ ܠܢ ܢܝܫܐ. ܐܢܐ ܬܟܠܢ، ܐܝܓܗ ܕܩܘܕܡ ܠܝ ܨܚܚܐ ܕܒܥܘܬܝ، ܒܥܝܢ ܦܝܫܢ ܡܚܪܐ، ܬܟܠܢ ܓܘ ܨܒܝܢܝ ܝܗܘܐ، ܐܢܐ ܒܨܠܢ ܒܓܕܕ، ܒܩܪܢ ܟܠܢܝܬܐ ܕܡܚܪܘܬܐ، ܦܥܘܐ ܕهندسة، ܡܚܪܘܬܐ ܡܕܝܢܝܬܐ، ܩܕ ܦܝܫܢ ܡܚܪܐ ܩܐ ܒܒܝ ܘܩܐ ܝܡܝ. ܐܝܬ ܗܘܐ ܗܕܟܐ ܪܫܬܐ ܓܘܝ، ܩܡܘ؟ ܪܫܢ ܒܒܝ ܘܝܡܝ ܪܒܐ ܕܒܝܚܐ ܝܗܘܐ. ܪܫܢ ܒܒܝ ܘܝܡܝ ܠܐ ܛܠܝ ܗܘܐ ܫܢܬܐ ܒܘܬ ܚܛܪ ܕܝܢ. ܐܝܢܐ ܫܢܬܐ ܬܐ ܫܢܬܐ ܗܘܐ ܠܗ ܚܘܦܛܐ، ܗܘܐ ܠܗ ܡܢܬܝܢ̈ܐ، ܘܡܪܝܐ ܐܠܗܐ ܠܐ ܕܒܩ، ܠܐ ܒܚܠ ܒܟܟܚܐ ܕܟܠ ܟܟܝܚܐ، ܐܢ ܗܘܐ ܫܪܝܪܐ ܡܢ ܓܢܗ، ܡܢ ܫܒܒܗ، ܡܢ ܗܝܡܢܘܬܗ، ܡܢ ܐܘܪܚܗ. ܘܥܡ ܕܦܠܚܢܝ ܐܝܟ ܚܕ ܡܚܪܐ، ܗܘܐ ܠܗ ܠܝ ܚܕܐ ܫܪܝܟܘܬܐ ܕܡܩܘܠܝܬܐ، contract، ܘܥܡ ܕܐܝ ܠܐ ܫܒܝܩ ܠܝ ܝܘܠܦܢܐ، ܠܐ ܫܒܝܩ ܠܝ ܣܦܪܘܬܐ، ܠܐ ܫܒܝܩ ܠܝ ܠܫܢܐ، ܠܐ ܫܒܝܩ ܠܝ ܫܘܠܢ̈ܐ ܕܐܝܬ ܗܘܐ ܠܗ ܐܣܘܪ̈ܐ ܡܪܕܘܬܐ ܐܘܡܬܢܝܬܐ ܐܬܘܪܝܬܐ، ܠܐ ܒܠ ܒܢܬܝ ܘܒܢܘܢܝ ܒܩܪܝܐ ܒܝܬ ܨܘܒܐ، ܐܦ ܐܢܐ ܚܫ ܠܝ ܚܕܐ ܓܗܐ ܐܚܪܬܐ، ܗܘܐ ܠܝ ܒܝܬ ܨܘܒܐ، ܒܬ ܚܠܢ ܡܫܝܬܐ 2000 ܗܘܐ، ܗܘܐ ܠܝ ܓܗܐ ܕܬܪܬܝ ܒܝܬ ܨܘܒܐ ܕܡܪܕܘܬܐ، كلية الآداب، ܒܓܕܕ، ܒܩܪܝܐ archaeology، ܝܘܠܦܢ ܐܬܪ̈ܐ، ܘܚܪܬܐ ܩܪܐ ܠܝ ܚܕܐ ܓܗܐ ܐܚܪܬܐ تاريخ عتيقة، ܘܥܒܕ ܠܝ ماجستير ܦܘܚܡܐ ܕܠܫܢܐ ܕܪܝܐ ܘܥܬܝܩܐ ܐܬܘܪܝܐ، ܘܚܪܬܐ ܥܒܕ ܠܝ ܐܓܪܬܐ ܕدكتوراه ܒتاريخ ܕܪܝܐ، تاريخ الحديث والمعاصر، ܘܬܪܡܝܬܝ الدكتوراه ܝܗܘܐ ܓܘܢܚܐ ܕܣܡܝܠܐ، نقبة سميل، ܐܘܢ ܒܫܪܪܐ ܝܠܗ ܚܕ ܫܘܠܐ ܓܘܪܐ ܕܠܐ ܫܘܗܪܐ ܒܐܡܪܢܘܟܘܢ، ܒܥܝܬ ܗܠ ܐܕܝܐ ܐܝܟ ܐܝܕܬܝ ܒܟܠܗ ܠܫܢ̈ܐ ܘܒܟܠܗ ܐܬܪ̈ܘܬܐ ܠܝܬ ܚܕ ܟܬܒܐ ܦܪܝܫܐ ܕܪܫܐܝܬ، ܝܥܢܝ ܒܥܪܒܝ ܕܐܡܪܚ ܠܗ دراسة مفصلة. ܐܝܬ ܚܕ ܦܣܘܩܐ ܠܐܟܐ، ܚܕ ܦܣܘܩܐ ܬܡܐ، ܚܕ ܡܬܘܢܐ ܠܗ ܒܬ ܣܝܡܐ ܠܗ ܡܢ ܚܕ، ܐܝܢܐ ܕܪܫܐ، ܕܪܫܐ ܓܡܝܪܐ ܡܨܬ ܐܡܪܚ؟ ܒܘܫ ܡܢ ܓܡܝܪܐ، ܕܪܫܐ ܚܒܘܫܐ ܕܟܠ ܐܝܟܢܘܬܐ ܘܒܪܢܝܐ أكاديمية، ܝܥܢܝ دراسة أكاديمية، ܩܕ ܫܩܠܬ ܒܗ ܣܗܕܘܬܐ، شهادة، ܗܠ ܐܕܝܐ ܝܠܗ ܐܘܐ ܓܘܢܚܐ ܕܣܝܡܐ ܠܗ ܘܩܕܡܝܐ، ܘܗܠ ܗܕܟ ܚܝܘܬܐ ܗܘܠܗ ܒܓܪܫܐ، ܘܗܠ ܗܕܟ ܟܬܒ̈ܐ ܘܠܟܣܝܩܘܢ̈ܐ ܘܕܪܫܐ ܘܡܡܠܠܐ ܠܐ ܦܪܩܢ ܡܢܗ ܘܠܐ ܝܕܥܢ ܐܝܡܢ ܦܪܩܚ ܡܢܗ، ܟܡܐ ܕܡܪܝܐ ܨܒܐ ܘܐܝܡܢ ܘܐܝܟܐ، ܐܝܟ ܕܐܡܝܪܝ ܩܡ ܚܕܟܡܐ، ܣܒܐ ܕܒܒܝ ܒܐܫܝܬܐ ܘܣܒܝ ܒܕܗܘܟ ܒܚܦܢܐ ܘܒܒܝ ܒܒܓܕܕ ܘܐܢܐ ܡܪܝܐ ܨܒܐ ܘܠܐ ܝܕܥܢ ܐܝܟܐ. ܠܐ ܝܕܥܢ ܐܢܫܐ. ܕܟܝܪܘܟ، ܒܢܘܢܘܟ ܘܒܢܬܘܟ، ܡܨܬ ܐܡܪܬ ܠܢ ܟܡܐ ܒܢܘܢ̈ܐ ܘܒܢܬ̈ܐ ܘܩܪܝܢܐ ܐܟܕܝܡܝܐ؟ ܐܢܐ ܒܓܢܝ ܪܫܢ ܝܘܢ ܚܕ ܒܒܐ، ܒܓܢܝ ܪܫܢ ܝܘܢ ܚܕ ܒܒܐ ܠܐ ܪܒܐ ܐܣܝܪܐ ܒܒܢܘܢ̈ܝ ܘܒܢܬ̈ܝ. ܐܝܢܐ ܡܢܕܪܫ ܪܫܢ ܒܓܢܝ ܘܡܗܝܡܢܢ ܕܝܘܢ ܚܕ ܒܒܐ ܪܒܐ ܗܘܝܢ ܢܛܘܪܐ ܠܒܢܘܢ̈ܝ ܘܒܢܬ̈ܝ ܘܪܒܐ ܗܘܝܢ ܙܗܝܪܐ ܠܙܝܦܬܐ ܠܝܘܠܦܢܐ، ܒܠܟܐ ܕܝܠܗ ܗܪ ܐܝܢ ܐܝܟ ܕܝܐ ܕܡܬܘܢܝܐ ܠܝ، ܕܐܟܝ ܒܩܘܕܪܐ ܕܩܘܕܪ̈ܐ ܡܝܠܗ ܗܘ ܐܢܫܐ ܒܪܝܪܐ، ܗܘ ܪܥܝܐ، ܗܘ ܡܣܟܢܐ، ܡܝܠܗ ܐܦ ܐܗܐ ܐܙܠ ܠܡܕܪܫܬܐ ܘܩܠܐ. ܡܢ ܗܕܟ، ܒܨܒܝܢܐ ܕܡܪܝܐ ܘܚܝܐ ܚܪܬܐ ܒܟܫܝܪܘܬܐ ܕܒܢܘܢ̈ܝ ܘܒܢܬ̈ܝ، ܐܪܒܥܐ ܒܢܬ̈ܝ ܦܪܩ ܠܗ ܒܝܬ ܨܘܒܐ، ܬܪܬܝ ܡܢܗ ܐܝܬ ܠܗ PhD، ܒܪܘܢܝ ܐܦ ܗܘ ܦܪܩ ܠܗ ܒܝܬ ܨܘܒܐ، ܝܘܠܦܢܐ ܕܐܩܢܘܡܝܐ. ܐܪܒܥܐ ܒܢܬ̈ܐ ܘܒܪܘܢܐ، ܚܡܫܐ ܝܠܗ، ܒܫܢܐ ܐܪܒܥܐ ܘܚܡܫܐ ܝܠܗ، ܗܐ. ܟܠܗ ܦܪܩ ܠܗ ܘܟܠܗ ܚܫ ܠܗ ܒܐܘܪܚܐ ܕܓܢܝܗܝ، ܘܟܠܗ ܐܝܬ ܠܗ ܣܗܕܘܬܐ، ܘܟܠܗ ܐܝܬ ܠܝ ܫܘܗܪܐ ܒܝܗܝ، ܠܐ ܒܦܘܠܚܢܐ، ܠܐ ܒܡܨܝܬܐ، ܠܐ ܒܚܝܘܬܐ، ܐܝܬ ܠܝ ܫܘܗܪܐ ܒܝܗܝ، ܒܥܝܬ ܫܩܝܠ ܠܗ ܝܘܠܦܢܐ، ܒܥܝܬ ܗܪ ܗܘ ܨܡܚܐ، ܗܘ ܒܪܩܐ ܕܩܕܡ 60 ܫܢ̈ܐ ܒܙܘܕܐ ܕܡܝܠܗ ܐܦ ܐܗܐ ܫܘ ܐܙܠ ܩܠܐ، ܗܠܐ ܦܠܚܐ ܝܠܗ ܓܘ ܡܘܚܢ. ܒܪܢܫܐ ܚܕ ܟܝܢܐ ܒܚܝܐ ܝܠܗ، ܡܒܝܘܢܐ ܪܒܐ ܡܢܕܝܢ̈ܐ ܐܬܐ ܓܘ ܚܝܘܬܐ ܡܢܫܐ ܠܗ، ܐܝܢܐ ܐܝܬ ܡܢܕܝܢ̈ܐ ܪܒܐ ܦܫܝܛܐ ܕܙܥܘܪܘܬܐ، ܪܒܐ ܥܣܩܐ ܝܠܗ ܕܦܝܫܝ ܫܝܦܐ ܡܢ ܡܘܚܐ. ܠܘܚܐ ܐܡܝܢܬܐ ܝܠܗ، ܛܒܝܥܐ ܝܠܗ، ܬܡܐ ܠܐ ܫܦܝ. ܐܚܪܢܐ ܐܠܗܐ ܢܛܪ ܘܐܢܐ ܝܢܐ ܐܝܩܪܐ ܕܟܠܢ ܘܫܘܗܪܐ ܕܟܠܢ. ܐܚܢܢ ܣܢܝܩܐ ܝܘܚ ܠܐܢܫ̈ܐ ܝܠܝܦ̈ܐ، ܣܢܝܩܐ ܝܘܚ ܠܐܢܫ̈ܐ ܐܟܕܝܡܝ̈ܐ ܗܡܫܐ. ܒܣܝܡܐ ܪܒܐ ܩܐ ܕܐܗܐ ܡܢܗܪܬܐ ܒܣܝܡܬܐ ܒܘܬ ܪܗܛܐ ܕܚܝܘܬܘܟܘܢ.